ଟୁକରି ମୋର ଧନା। ହଏ ଏ ମାଇ, ଆର୍ କାଏଁ ଯେ ଶୁନୁଛୁ ନାଇଁ? ଏ ଘାଏ ଉଠ ତ ଗୋ, ଏ ମୁଇଁ ତ ଆସିଛେଁ କଳା କହ୍ନେଇ। ଟିକେ ଖାଇବ? ହେଥିର୍ ଲାଗି ଆଇଛେଁ ଗୋ ମାଉସୀ। ଆଗୋ ତୁମର ବିନା, ହଏ ଗୋ ଶୁନ ମୋର, ୟୁମ ଲାଗେ ବାଏଁ ବାଏଁ। ଆଗୋ ତୁମର ବିନା, ହଏ ଗୋ ଶୁନ ମୋର, ୟୁମ ଲାଗେ ବାଏଁ ବାଏଁ। ମୋର ମନେ କରେ ଏତାର ବିନା ବାଏଁ। ଏ ମାଇ, କାଏଁ ଯେ ଶୁନୁଛୁ ନାଇଁ? ଘାଏ ଉଠ ତ ଗୋ, ଇ ମୋର ଘର ବୁଡ଼ି ଆଁଠେ ପାନି। ଆଗୋ ତୁମର ବିନା ହଏ ଗୋ ସୁନା ମୋର, ଆଗୋ ତୁମର ବିନା ହଏ ଗୋ ସୁନା ମୋର, ଭଲ ଲାଗେ ବାଏଁ ବାଏଁ। ଆଗୋ ତୁମର ବିନା ହଏ ଗୋ ସୁନା ମୋର, ଭଲ ଲାଗେ ବାଏଁ ବାଏଁ। ଏ ମାଇ, କାଏଁ ଯେ ଶୁନୁଛୁ ନାଇଁ? ଏ ଘାଏ ଉଠ ତ ଗୋ, ଇ ମୋର ଘର ବୁଡ଼ି ଆଁଠେ ପାନି। ଉଠାओ। ବାବୁରେ, ଆଗୋ ଯାଇଥିଲ ଯମୁନା ଧନରେ, ତୋତେ ଦେଖିଥିଲି ମୁଇଁ। ଆଗୋ ଯାଇଥିଲ ଯମୁନା ଧନରେ, ତୋତେ ଦେଖିଥିଲି ମୁଇଁ। ଫିରଲା ବେଲକେ ଗୁଲଗୁଲା ହେ ଡାକୁଥିଲି ମାଇ ମାଇ। କେନ୍ତା ଡାକୁଥିଲ ଗୋ? ଯେତେବେଲେ ଯମୁନା ଯାଇଥିଲେ, ହଏ। ଜୁଡ଼ା ଗରିଆ ଧରିକି ଆସୁଛନ୍, ଆରେ ଏନ୍ତା ସମୟରେ ମାଇ ଗୋ, ଆଗୋ ମାଇ ଗୋ, ଏନ୍ତା ଯାଉଥିଲା, ଆଗୋ ମାଇ, ମାଇ ଗୋ, ବାବୁରେ, ଏନ୍ତା ଉଲ୍ଟି କରି ବି ମତେ ନାଇଁ ଦେଖିଲେ, ମତେ ଏନ୍ତା କରି ବି ନାଇଁ ଦେଖିଲେ। ହଁ, ଆଗୋ ଯାଇଥିଲ ଯମୁନା ଧନରେ, ତୋତେ ଦେଖିଥିଲି ମୁଇଁ। ଆଗୋ ଯାଇଥିଲ ଯମୁନା ଧନରେ, ତୋତେ ଦେଖିଥିଲି ମୁଇଁ। ଫିରଲା ବେଲକେ ଗୁଲଗୁଲା ହେ ଡାକୁଥିଲି ମାଇ ଗୋ ମାଇ। ଫିରଲା ବେଲକେ ଗୁଲଗୁଲା ହେ ଡାକୁଥିଲି ମାଇ ଗୋ ମାଇ। ଆଗୋ ତୁମର ବିନା ହଏ ଗୋ ସୁନା ମୋର, ମନ ଲାଗେ ବାଏଁ ବାଏଁ। ଆଗୋ ତୁମର ବିନା ହଏ ଗୋ ସୁନା ମୋର, ମନ ଲାଗେ ବାଏଁ ବାଏଁ। ଏ ମାଇ, କାଏଁ ଯେ ଶୁନୁଛୁ ନାଇଁ? ଘାଏ ଉଠ ତ ଗୋ, ଇ ମୋର ଘର ବୁଡ଼ି ଆଁଠେ ପାନି। ଘାଏ ଉଠ ତ ଗୋ, ଆରୁ ନାଇଁ ବଞ୍ଚି ପାରେ ମୁଇଁ। ବାବୁରେ, ଆଗୋ ପିନ୍ଧିଥିଲ ଟିକିଲି ଟିକାଟେ, ଆଗୋ ପିନ୍ଧିଥିଲ, ଆରେ ଆଗୋ ପିନ୍ଧିଥିଲ ନଥ ଗୁଟେ ଗୋ, ଦିଶୁଥିଲା ଝିଲିମିଲି। ହଏ, ହଏ। ତମକୁ ଦେଖଲା ତ ଆମେ ଲୁକି ଦେଲୁ ଗୋ ମାବୁ। ବାବୁରେ, ଆଗୋ ଯାଇଥିଲେ, ପିନ୍ଧିଥିଲେ ନଥ ଗୁଟେ ଗୋ, ଦିଶୁଥିଲା ଝିଲି। ମିଲି। ତମକୁ ଦେଖି ତାର ମନେ ଗୋ, ଏ ତମକୁ ଦେଖି ତାର ମନେ ଗୋ। ମୋର ବୋହୂକେ ଦେଖି ତାରା ମଣି ଗୋ କରୁଥିଲା କୁଇଁ କୁଇଁ। ତମକୁ ଦେଖି ତାର ମନେ ଗୋ କରୁଥିଲା କୁଇଁ କୁଇଁ। ଆଗୋ ତୁମର ବିନା, ଆଗୋ, ଆଗୋ ପିନ୍ଧି। ତାରାମଣି କୁଇଁ କୁଇଁ କରୁଥିଲା? ହଁ। କୁକୁର ଛୁଆ ଆଗରୁ କୁଇଁ କୁଇଁ। ହଁ। ଆଗୋ ପିନ୍ଧିଥିଲ ନଥ ଗୁଟେ ଗୋ, ଦିଶୁଥିଲା ଝିଲିମିଲି। ପିନ୍ଧିଥିଲ ନଥ ଗୁଟେ ଗୋ, ଦିଶୁଥିଲା ଝିଲିମିଲି। ତମକୁ ଦେଖି ସତେ ଗୋ ଧନ ସହି ନାଇଁ ପାରୁଥିଲେ ମୁଇଁ। ଆଗୋ, ଆଗୋ ତୁମର ବିନା ହୋଏ ଗୋ ସୁନା ମୋର ମନ ଲାଗେ ବାଇଁ ବାଇଁ। ଏ ମାଇଁ, କାଏଁ ଯେ ଶୁନୁଛୁ ନାଇଁ? ଗାଏ ସତ ଗୋ। ଇ ମୋର ଘର ବୁଡ଼ି ଆଠେ ପାନି। ମାଇଁ ଗୋ। ବାବୁ। ଦେଖ, ତମର ଦୟା ଯଦି ହେବା ବଏଲେ। ବାବୁ କେତେ ଭୁଲି ଗଲା। ବାବୁରକୁ ନାଇଁ ଚିହ୍ନି କରି ଆମେ କେତେ କଥାବାର୍ତ୍ତା, କେତେ କଥା ଉପପତ୍ରେ ଦେଲା। ଆରେ ବାବୁରକୁ ଧରି ଆସେ ମାନେ ଏକା। ହଁ, ହଁ, ହଁ। I am sorry. ହଁ, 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 ହଁ। ଏ ବାବୁ। ଆରେ ସମସ୍ତ ଉତ୍ତର ଶୁଣିନ ରାଧିକା। ମୌନ ହୋଇ ରହିଲେ। ଆରେ, ଭାଙ୍ଗି ନ ବସିଲେ, ଭାଙ୍ଗି ନ ବସିଲେ ଶ୍ରୀକୃଷ୍ଣ। କୋଳେ ବସିଲେ। ଉଠ, ପ୍ରଭାତ ସମୟ ହେଲାଣି ଆସି, ହେ ବ୍ରହ୍ମରାଶି। ଉଠ, ପ୍ରଭାତ ସମୟ ହେଲାଣି ଆସି, ହେ ବ୍ରହ୍ମରାଶି। ଏ ତାରାଗଣମାନେ ମଲିନ ହେଲେଣି ରେ, ମଲିନ ହେଲେଣି। ତାରାଗଣମାନେ ମଲିନ ହେଲେଣି ରେ, ମଲିନ ହେଲେଣି। ଦେଖ ଉଦୟ।